ወቅሩብ እንደቀኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደ እትሌኮ ኣኽባር ቀድም ግልኩም ወእሰልፌ ለዓባይ ኣርእሱ። ኤርትሪን ስካን ኣሜሪካ ወኣውስትራልያ ዒድ ሕርየት ዓየደው። ሰዳይት ማልሞ መዋድ ዲመንደፈራ ወዓዲ ቀይሕ ግልጉድ ዓም ካፈለት። ምደት ክዳማት ካህረበ ዲብ እዳረት ደዋይሕ ጽላለ ሰኒ ለኣተላለ። እቲ ኣፍሪቅያ ወግብለት ምውዳእ ፀሓይ ኤስያ ዓንበጣ ባዶ ብልትርኤ። ሩስያ ስክ ሊብያ ጥያራት ሓርብ ከሚላ ከሸርሕ። ምጅልስ ደውለት ሕኩመት ቻይና ሓዲስ ቃኑን ኣምን ሆንግ ኮንግ ልትከበት። ኣርእስ ለኣኽባር ታብዕ ጸናሕኩም፣ እዚ ዲብ ተፋሲሉ። ዲብ ኣሜሪካ ወኣውስትራልያ ለነብሩ ኤርትሪን እንጋብህ ወነኣሳድር እባ ትብል ስቅራት 29ይት ዒድ ሕርየት ኤርትርያ እዳረት ለነብሩ እተን መዳይን እባ ሰምሑ ሽሩጣት ዓየደው። እቲ ኣሜሪካ መካስብ ኢንተርኔት ወተዋሱል እጅትማዕ እንደትነፍዐው ምን ዮም 1 እስከ 24 ማዮ ለገባ ዒድ ታሪክ ግድላ ሸዕብ ኤርትርያ ለሸርሕ መቃበላት ድግም ሰብ ወቀይ በራምጃት ዓዳት ዕፈ ስወር ዝክርያት መዋጥኒን ዲብ ኣምዕል ሕርየት ዒድ ዓኢላት ሰቂል ባንዴራት ዲብ መካትብ እዳራት መዳይን ኣምዕል ሕርየት ኤርትርያ ለኸስስ ሸርሕ ሰብ ሰልጠት ኣሜሪካ ወመሓደራት ክምሰልሁማ ኣሴራር ባንዴረት እብ መካይን ወብዕድ በራምጃት ከምክም። ለሰቂል ባንዴረት ዲብ ሐረት ሰፋረት ኤርትርያ እት ዋሽንግቶን ዲሲ ለአንበታ በርናምጅ መስኡል ከድያት ተንፊዝየት ኤርትርያ እት ኣሜሪካ ሰይድ ብርሃነ ገብረ ህይወት እተ ኣስማዐ ከሊመት ዒድ እስትቅላል ምና ልሙድ እብ ለትፈናተ ኣግቡይ ምናተ ኣብ ዝያድ ገማለት ምናተ ዓየዳ ተኣምርታ ዲብ ሕርየትና ወጀላብ ለትደፈዓት ዓውል ለብናተ ሕሽመት ክምሰል ትሸርሓ። እተ መናሰበት ሐድ 200 ድራሰቶም ለአትመመው ደረሳ ካልኣይት ወለዓሊት ደረጀት ዓደት ቨርቹዋል ልትዳሕሮ እት ሀለው ለፈደበው ጀዋእዝ ሄን ተህየበው። ኤርትሪ ስካን ኣውስትራልያ ወኒውዚላንድማ እብ ለትመስል ገበይ ወጽበት ለዓይዶ ዲብ ሀለው እብ ቅያስ ሕዱድ ዲብ ሰፋረት ኤርትርያ ለገብአት ዓደት ዓም ቁንስል ኤርትርያ ሰይድ መሓሪ ተኸስተ እብ መናሰበት ክልኦት ዒድ ሕርየት ወዒድ ኣልፈጥር እግል ኩሉ ሸዕብ ኤርትርያ ልእከት ኣሰናይ ሓለፈ። ልክነ ዲብ እንቱ ክም ኣተላላይ ናይላ ግልጋብሆት ገሽለት ኮሮና ገብእ ለሀላ ተበሩዓት ወሰምሓ ክራይ ኣብያት ዲብ ጎልድ ኮስት ለትነብር ኣሰይዳ ዝናር የማነ ዲብ ዓድ ዓተከሌዛን ዲብ ባህሌት ቤታ እግል ግላት ካረው ሰለስ ዓኢለት ናይ ኣርባዕ ወርሕ ስካን ሜልበርን ኣሰይድ ብርሃነ ወልደ ማርያም ዲብ ኣምሆር እግል ለሀለው ሰለስ ሰብ ክራይ ናይ ሰለስ ወርሕ ስካን ሜልበርን ኣሰይድ ሓድጉ ዕቕቡ ምስል እሲቱ ኣሰይዳ ትብለጽ መስግና ዲብ ጻዕዳ ክርስትያን ዲብ ባህሌት ቤቶም እግል ለህሌት ዓኢለት ናይ ሰለስ ወርሕ ዲብ ብሪዝበን ለትነብር ኣሰይዳ ሰለመት ማሕሙድ ዲብ ተሰነይ እግል ኦሮት በዓል እጃር ናይ ሰለስ ወርሕ ስማ እግል ትሽራሕ ለኢትሓዘ ዲብ ሜልበርን ለትነብር ዲብ ማይ ተመናይ እግል ክልኦት ሰብ እጃር ናይ ክልኤ ወርሕ ክራይ ማሕከው። ዲብ ኣቅሊም ግብለት እብ ሸዓብ ወወይድየት ስን ሰብ ማል መዋጥኒን ለተሄበት ናይ ማል ወመዋት ሰዳይት ዲብ መንደፈራ ወዓዲ ቀይሕ እግል ጉድዓም ትካፈለ። ብኣሳስ ሓብረ ወካይል ኤሪና ዲብ ሙዴርየት ዓዲ ቀይሕ ወይድያይ ስን ኣሰይድ ጣዕመ ገብረ መድህን ምስል ውላዱ እባት በራዕው 100,000 ናቕፋ ለዛበው 84 ኩንታል እክል ዲብ እዳረት ደዋይሕ ዑነቡር ሓይነባ ሃዳሙ ወሕሽመለ እግል ለነብሮ ጉድዓም ተየባ። እዳረት ደዋይሕ ተኾን ዳዕማ ሸዓብ ለኣፍገረዩ ዝያድ 80 ኩንታል እክል እብ ሕድ ለትሸብህ ገበይ ትካፈላ። እልክነ ዲብ እንቱ ማሕበር ምስኩናም ሓርብ ምሕርበት ኤርትርያ ፈርዕ ኣቅሊም ግብለት ዲብ ሓንቴሁ ለልትረዓው ዲብ ሽቅል እግል ሻርኮ ለይቀድሮ 85 ኣንፋሩ ክልክል ምኖም ከእክል ወብዕድ መዋድ እስትህላክ ወሰዳይት ማል ወዳ። ዲብ ኣርባዕ ደገጊት እዳረት ደዋይሕ ዓዲ ሓዲድ ለጀመዐ ዝያድ 70,000 ናቕፋ እግል 12 ዓኢላት ልትካፈል ዲብ ሀላ። በዓል ጣሑነት ኣሰይድ ተስፋ ልደት ተኻሊ ገሽለት ኮሮና ምን ዓድና ኣስክ ክሰርት እግል 12 ጉድዓም እብልሃ ክድመት እግል ለሀብ ቀረረ። እብ ጀህት ብዕደት ዲብ መዲነት ዓዲ ቀይሕ ዲብ ስዑድያ ለነብር ኣሰይድ መለስ ሓጎስ እግል ኦሮት በዓል እጃር ናይ ኣርባዕ ወርሕ ዲብ ኣስመራ ለትነብር ኣሰይዳ ርግኣት ገብረ ሚካኤል እግል ኣርባዕ ሰብ እጃር ዲብ ኣሜሪካ ለነብሮ ኣሰይድ ኢዮብ ክፍሎም እግል ሰለስ ሰብ እጃር ኣሰይዳ ሓዳስ ገብረ የሱስ እግል ሰለስ ሰብ እጃር ዲብ ብርኪቶ ለነብር ኣሰይድ ኪዳነ ገብረ እግዚኣብሄር እግል ክልኤ ሰብ እጃር ዲብ ሱዳን ለትነብር ኣሰይዳ ሰላማዊት ሓጎስ እግል ሓተ በዓል እጃር ናይ ክልኤ ወርሕ ኣሰይድ ዮሃንስ ኣማን እግል ክልኤ ሰብ እጃር ናይ ወርሕ ደፊዐት ክራይ ሳምሐዎም። ኣት ሙዲርየት መንደፈርሄ ዓኢለት ማጆር በላይ በራኺ መአሰሰት ናይ ክለ ወርሕ፣ ዓኢለት ሸሂድ ሰለሙን ሓድጉ እግል ክለ ሰብ እጃር፣ ዓኢለት መርሑም ገብረመድህን ዓንደማርያም እግል ስስ ሰብ እጃር ናይ ወርሕ፣ ዲብ መዲነት አስመረ ለነብር ኮሎኔል ዓንዶም ገብረመድህን እግል ሐምስ ሰብ እጃር ናይ ወርሕ፣ ዓኢለት በረምበራስ ገብረማርያም መንአመኖ እግል ክለ እጃር ናይ ሰለስ ወርሕ ክራይ መሕከዎም። እት ዐድ ወካርጅ ለነብሮ ዲብ ለትፈናተ መዳይን ዐድና አብያት ወመአሰሳት ለአትአጀረው መዋጥኒን እግል ጀሀቶም ክራይ ሳምሐው። እብ አሳስ እሊ ዲብ አቅሊም ምግብ እዳረት ምዴርየት ጸጸራት ዲብ አሜሪካ ለነብር አሰይድ ናስ ተኸስተ እግል 11 ሰብ እጃር ናይ ክለ ወርሕ፣ አሰይድ ግርማይ ተወልደ እግል 14 ሰብ እጃር ናይ ወርሕ፣ አሰይዳ ትምኒት ገብረወልድ እግል 10 ሰብ እጃር ወሐተ መአሰሰት ናይ ክለ ወርሕ፣ አሰይዳ ምሕረት ሀይሌ እግል ስስ ሰብ እጃር ኦሮት ወርሕ፣ አሰይድ የማነ ወልዱ እግል ሰማን ሰብ እጃር ናይ ክለ ወርሕ፣ ዲብ አሜሪካ ለትነብር ትርሓስ ምስግና እግል ክልኦት ሰብ እጃር ናይ ክለ ወርሕ፣ አሰይድ አዋጋይ ምስግናየ እግል ኦሮት በዐል እጃር ናይ ስስ ወርሕ ክራይ ሳምሐዎም። እት ሙዴርየት ሰምበል ዲብ ከናዳ ለትነብር ሳባ ኪዳነ ማርያም እግል ሰለስ ሰብ እጃር፣ ዲብ ጀርመን ለትነብር ዓኢለት አሰይድ ሀብቶም ሱልጣን እግል አርበዕ ሰብ እጃር፣ ዲብ አሜሪካ ለትነብር ዓኢለት አሰይድ ሞጎስ በራኺ እግል ኦሮት በዐል እጃር፣ ዲብ አሜሪካ ለነብር ብርሃነ ገብረሚካኤል እግል ክልኦት ሰብ እጃር፣ ዲብ እስራኤል ለትነብር ዛይድ መብራህቱ እግል ክልኦት ሰብ እጃር፣ ዲብ አሜሪካ ለትነብር ህይወት መስፍን እግል ኦሮት በዐል እጃር ናይ ክለ ወርሕ፣ ዲብ ኢጣልያ ለነብራ አልማዝ ስብሓት ወለተንስአ ስብሓት ዲብ ሰታንት አቶ እግል ለሀለው ሰብ እጃር፣ ዲብ ሮማ ለትነብር አሰይዳ ሳራ ሰመረ እግል ሰለስ ሰብ እጃር፣ ዓኢለት መርሑም ግራዝማች ተስፋይ አብርሃ እግል ሰለስ ሰብ እጃር፣ ሃይለ ማቴዎስ ዲብ አክርያ እግል ለሀለው ክልኦት ሰብ እጃር፣ እት ጀርመን ለትነብር ዓኢለት መርሑም ስዩም ነጋሲ እግል ኦሮት በዐል እጃር፣ ዓኢለት መርሑም ተስፋይ ሃይለ እግል ክልኦት ሰብ እጃር፣ ዓኢለት አሰይድ ዑቅባይ ሃይለ እግል ክልኦት ሰብ እጃር፣ ዲብ ብሪጣንያ ለነብር አሰይድ ዐሊ አሕመድ ወሐዉ እግል አርበዕ ሰብ እጃር፣ ዲብ ካርጅ ለነብሮ ውላድ ቀሺ ማህደረ ተስፋ ሚካኤል እግል አርበዕ ሰብ እጃር፣ ወአሰይድ ስብሃት ወገብረማርያም ዲብ ዐዲ አቤቶ እግል ለሀለው ክልኦት ሰብ እጃር ናይ ክለ ወርሕ ክራይ መሕከዎም። እት ሙዴርየት ማይ ተመናይ ህዬ ዲብ ስዌስራ ለነብሮ አሰይድ መድሃኔ ገብሬ ወአሰይዳ ለትብርሃን ተክሌ እግል ሰማን ሰብ እጃር ናይ ክለ ወርሕ፣ አሰይዳ ለምለም ዘርኤ እግል ክልኦት ሰብ እጃር ናይ ክለ ወርሕ፣ ዲብ ኒውዮርክ ለትነብር አሰይዳ መድህን አርአያ ዲብ እንዳ ቦንድ እግል ክልኦት ሰብ እጃር ናይ ክለ ወርሕ፣ ዲብ ኢጣልያ ለትነብር አሰይዳ አብርሀት ካሳሄ እግል ኦሮት በዐል እጃር ናይ ክለ ወርሕ ክራይ ሳምሖም። እምበል እሊ ዲብ እዳረት ሙዴርየት ጋላ ነፍሒ ዲብ ሽዌደን ለነብር አሰይድ ጎይትኦም አፈወርቂ፣ ዲብ ዐዲ ጓዕዳድ እግል ለነብሮ ሰለስ ሰብ እጃር ናይ ሰለስ ወርሕ፣ ዲብ ሙዴርየት በሪኸ ዲብ አሜሪካ ለነብር አሰይድ ተክለ ሀብቱ እግል ሐምስ ሰብ እጃር ናይ ወርሕ፣ ዓኢለት ኮሎኔል የማነ ሐጎሴ እግል አርበዕ ሰብ እጃር ናይ ወርሕ ክራይ መሕከዎም። እግል ረዘቆት ሰንዱቅ ኮቪድ 19 ተበሩዓት አግሩሽ ገብአ። እግል ረዘቆት ሰንዱቅ መዳፍዓት ኮቪድ 19 ተበሩዓት አግሩሽ ገብእ ዲብ ሀላ፣ ልጅነት መዳፍዓት ውዛረት ዓፍየት እት አሬና ዲባ ለለአከቱ ተቃሪር፣ ኤርትሪን ሸቃለ ሰፋረት እስራኤል 16,000 ናቅፋ፣ ሸሪከት ባይሴሊክስ ኤርትርያ 10,000 ናቅፋ፣ ክልኦት መአሰሳት አካን በርበረ ወሐተ መአሰሰት በርበረ ወጣሑነት እብ ዓመት 6,000 ናቅፋ፣ ዐዲ ቢደል 5,151 ናቅፋ፣ ማሕበር ቅዱስ ሚካኤል ውላድ ዐዲ ቢደል ስካን አስመረ 5,000 ናቅፋ፣ በዓል ባርዶጎሊ 10,000 ናቅፋ፣ በዓል ካፍቴርየት ሞት ካሄ 10,000 ናቅፋ ትበርዐው። ሕድ ባሸቤሕ ዐዲ ያዕቆብ 10,000 ናቅፋ፣ ቁሸት 15,000 ናቅፋ፣ ዑናናላይ 6,000 ናቅፋ፣ ምድሪ ዜን 5,000 ናቅፋ፣ ዓመፀ 10,000 ናቅፋ፣ ዐዲ በነይ 10,000 ናቅፋ፣ ስካን ሀዘጋ 20,000 ናቅፋ፣ ዐዲ ቢደል 5,151 ናቅፋ፣ ማሕበር ቅዱስ ሚካኤል ውላድ ዐዲ ቢደል ስካን አስመረ 5,000 ናቅፋ፣ ማሕበር መሰዳዳይ በዓለ እዝግሄር ሰብ ዓሰም ስካን አስመራ 3,000 ናቅፋ፣ ማሕበር በዓል እዝግሄር ውላድ አፍደዩ ስካን አስመራ 3,000 ናቅፋ፣ ማሕበር ጋብር መንፈስ ቅዱስ ዛይደኮሎም ስካን አስመራ ህዬ 2,000 ናቅፋ ዲብ ሕሳብ ወጠንየይት ባንክ ተአተው። እምበል እሊ ፌራሜንታ አሰፋው አብርሃ ወውላዱ 5,000 ናቅፋ፣ ዐሰብ ቅጣዕ ቅያር 5,000 ናቅፋ፣ ጋልቫኖ ፕላስቲክ 5,000 ናቅፋ፣ ፌራሜንታ ዘርእሰናይ ዘርእማርያም 2,000 ናቅፋ፣ ድኳን ሊቀ ካህናት በየነ ሃይለ 2,000 ናቅፋ፣ ጀላል ጭገር ምጽላል ግርማይ 1,000 ናቅፋ፣ በዓል ባር ናሽናል 2,000 ናቅፋ፣ ተዋብ ንዋይ ቀሺ ገረዝግሄር 1,000 ናቅፋ፣ መጥዓም ላንጋኖ 2,000 ናቅፋ፣ ፌራማንታ ብሉ በርድ 1,000 ናቅፋ፣ ትርግታ ቅጣዕ ቅያር 3,000 ናቅፋ፣ ጣሑነት ቮርጆኖ ጆቫኒኖ ወውላዱ 5,000 ናቅፋ፣ አካን ኬክ ቼሪ 2,000 ናቅፋ፣ መጥዓም ማና 2,000 ናቅፋ፣ ባር ጃና 5,000 ናቅፋ፣ መአሰሰት ጸሪብ ሐጺን ወልዱ ወልደየሱስ 5,000 ናቅፋ፣ ባር እዝግሃሪ 5,000 ናቅፋ፣ ፌራሜንታ ሮቤል አብርሃ 1700 ናቕፋ፣ መአሰሰት ፍገሪት ቅራብ ዜብራ 3000 ናቕፋ፣ መአሰሰት ዝበ ወአሳናይ ዐጀላት ፍረወይን ህዬ 500 ናቕፋ ትበረዐው። እሊ ክም እለ ዲብ እንቱ ብዝሓም መዋጥኒን እብ ብሕታ ሐድ 50,000 ናቕፋ ክምሰል በረዐው ተአመረ። ከደማት ካህረበት ዲብ እዳረት ደዋይሕ ጽላለ ሙዲርየት ሎጎ ዐንሰበ እግል ልዳሌ እብ መዓውነት ሸዐብ ወሕኩመት ለአንበታ ወራታት ሰኒ ለአተላሌ ሀላ። ለእብ ራብዓይት መርሐለት መሽሩዕ መትመዳድ ከጥ ካህረበት እስክ ብሩር ልትሰርገል ለሀላ በርናምጅ፣ ምን ዐዲ ተክላይ ለትበገሳ ከጥ እት ሐ 64 ዐባይ ወ85 ነኣይሽ ደገጊት እንደ ትወተዳ፣ ሐባል ዲብ ጅዋ ድገ እንደ ትመደዳ ልትሰርገል ክም ሀላ ለሐበረ፣ እግለ ሽቅል ታብዕ ለሀላ ሙሃንድስ መርሃዊ ኢሳቅ፣ ዲብ መአሰሳት ሌጣ ገብእ ለጸንሐ አተዮት ዓዳት ዲብ አብያት ሰከን ለአተላለ ክም ሀለ ሐበረ። ለበርናምጅ ዲብ ደገጊት ዴዳ፣ ቅራናኩዶ፣ ሐበላ ወአኬት እግል ለአተላለ ክምሰልቱ፣ እሰለስ ወርሕ ክም ተምም ህዬ ሸርሐ። ሙዲር ሙዲርየት ሎጎ ዐንሰበ አሰይድ አብርሃም ሐጎስ እብ ጀሀቱ፣ ለወቲድ ዐሙድ መዲድ ሐብል ወአስበቶት ዓዳት ለከምክም ወራታት እብ ሰኒ ክምሰል ሰርገለ ሐቆለ ወደሐ፣ ዲበ ሸቅል ፍሩራም ለህለው አንፋር ቅወት ካህረበት ሐመዳ። ሙዲር ሙዲርየት ባርንቶ ገዲም ሙናድል አውሬልዮ ጃኮሚኖ አዲ እብ አመታይ ተምረት እት ዮም 26 ማዮ እት 59 ዕምሩ አስተሻዳ። ዝያድ 38 ሰነት ምን ዕምሩ ዲብ ንዳል እግል ሕርየት፣ ሐሸሞት እስትቅላል ወዐማር ደውለት ለትሰበለ ሙናድል አውሬልዮ፣ እት ወክድ ንዳል እግል ሕርየት ዲብ እዳረት ሸዕብ በህለት ጀማሂር ወመሕበር ሐረስቶት ዲብ ለትፈናታ ደረጃት መስኡልየት፣ ሐቆ ሕርየት ሄኒ እብ ደረጀት ሙዲር ሙዲርየት ወሙዲር መክተብ ሓክም እቅሊም ጋሽ ባርካ እግል ሸዕቡ ወወጠኑ እብ በቃዓት ወመሰባል ለከድመ ምሕርባይ ቱ። ሙናድል አውሬልዮ ጃኮሚኖ በዐል ፈራዕ ወአብ 11 ጅናቱ። ዐደት ቀብሩ ህዬ ዮም 28 ማዮ ሰራም ምዕል ዲብ አካን መቅበረት ምሕርበት ባረንቱ ተመት። እዳረት እቅሊም ጋሽ ባርካ እብ እስትሽሃድ ገዲም ሙናድል አውሬልዮ ጃኮሚኖ ለትሰመዐዩ መሪር ሐዘን ዲብ ሸርሕ፣ እግል ዐዱ ምስሉ ለናደለው ወመሻቂቱ ኤማን ለህበኩም ትብል። ሓይሳም መተቅብለትና ሐቆ እላ መተዓደይት አኽባር ኻርጅ። ዲብ መንጠቀት ምፍጋር ጸሓይ አፍሪቃ፣ እታ ክምሰሉማ ዲብ የመን ወግብለት ምውዳቅ ጸሓይ ኤስያ፣ እት 25 ሰነት ለአኬት ብቆት ዐንበጣ ባዶብ ትትረአ ክም ህሌት፣ ሰብ መቅደረት ሐርስ እድንያ ለሐዝሩ ሀለው። ለእተ ለሐልፈ አወርሃት አግዳ እግላ እብላ ብቆት እላ ወለለመጽኡ መሻክል እዙያት ለጸንሐ ድወል ምፍጋር ጸሓይ አፍሪቅያ፣ ኬንያ፣ ኢትዮጵያ ወሶማል፣ እብ ገሌ ክፋል ህዬ ሶዳን ወኡጋንዳ ክምሰልተን ለሐበረው ለሰብ መቅደረት፣ ምስላ ለህሌት ለትናስብ ሓለት ጀው ብቆት ናይላ ምን ክፍለት ዩንዮ ለልትረአ ሐዲስ ዕሽል አንበጣ፣ ኤርትርያ ለብእተን ዲበን ድወል ምፍጋር ጸሓይ አፍሪቅያ ወለፈይሐት መንጠቀት እግል ለእዘየን ክምሰል ቀድር ሸርሐው። አንበጣ ባዶብ ምና ባልዒን ዐለይታይ ዝያድ ከራብ ለሰብብ ክምሰልቱ ለሸርሐው ለሰብ መቅደረት፣ እግል ራቀቦቱ ለገብእ ወራታት ብዙሕ ጠለባት ሰበት ቡ፣ አሰክ አወርሓት ዩልዮ ወዩንዮ ምስዳር ሻፍገት ሐቆ ኢትነሰአት፣ እስክ ድወል ምውዳቅ ጸሓይ አፍሪቅያ ወድዋራት ህንድ ወፓኪስታን እንደ ትመደዳ፣ መሻክል ነብረ አዳም ወንዋይ እግል ልሰብብ ክምሰል ቀድር ጌመሞ። ኦሮት ምረባዕ ኪሎ ሜትር ለገልብብ ዕሽል አስክ 80 ሚልዮን ታምም ላቱ ዐንበጣ ክም ጸብጥ፣ እት ሐቲ አምዕል ሄኒ ናይ 35,000 ነፈር ሙነት ክም ለአከልስ ተቃሪር ዕሉም ለሐብሮ። ሩስያ አስክ ሊብያ ጥያራት ሐርብ ክም ለአከት እብ አሜሪካ ለተህየባ ሸርሕ ጀዲድ ነክረት። አምሪካ ለአስክ ሊብያ ለትለአከያ ጥያራት ሩስያ እብ ጀነራል ከሊፋ ሐፍተር ለልትመርሖ ሙሰለሒን ቅዋት መትቃወመት ሰዳይት እግል ለሀባ ለአማመያ ክምሰልተን ለተሐብር። ምናተ እግለ ሸርሕ ተአኪደት ለይአለቡ ዲብ ትብል ለነክረቱ ሩስያ፣ ረብሸት ሩስያ እብ ገበይ ሰላም እግል ልስከብ ምራድ ውቁል ክምሰል በ ሐበረት። ዴሽ ሕኩመት ሊብያ እት ረአስለ መዲነት ትሪፖሊ እግል ራቀቦት ሐርብ ወዱ ለህለው ሙሰለሒን ክቡድ ከሳር አዳም ወአላት ክምሰል አጅራ፣ እተ ክምሰልሁመ እት ሐንቴሆም ለጸንሐ ስትራተጅያዊ አካናት ሐንቴ መራቀበቱ ክምሰል አታ ሸርሕ ሀለ። ለሙሰለሒን እግለ ዓሲመት እት ሐንቴ መራቀበቶም እግል ለአቱ ምን ሰልፍ ናይ ሰነት 2010 ሐርብ ድቁብ ወዱ ክም ህለው ተቃሪር ሸርሖ። ሰነት 2011 ለአንበተት ረብሸት ዴሽ ወአምን ሊብያ፣ እስክለ መስኩበት እግል ትርከብ ክምሰል ኢቀድረት ልትአምር። ዲባት ቅብለት አፍሪቅያ ለትትረከብ ደውለት ለገብእ መተአታታይ ዴሽ ካርጅ ለሓለት ዝያድ ከየልማ ክምሰል ሀላ መሐለሊን ለሐብሮ። ሕኩመት ቻይና ዲብ ሆንግ ኮንግ ሐዲስ ቃኑን አምን እግል ልግበእ ለቀደመቱ ይማም ምን ምጅልስ ደውለት ከብተ ውቁል ረክበ። ለምጅልስ ዮም 28 ማዮ ዲበ ወደየ ጀልሰት ለይማም ዲብ ፍዕል እግል ልውዓል ከብተ ክምሰል ረክበ ተአመረ። ለቃኑን አምን መተአታታይ ካርጅ እንደ ከርዐ እግል አድመኖት እስትቅላል ለአመማ ክምሰልቱ ሕኩመት ቻይና ሸርሕ ህሌት። ምናታ ድወል ምውዳቅ ጸሓይ ለሰታት እስትቅላል ሆንግ ኮንግ ዲብ ብቆት ለለአተ ክምሰልቱ እንደ ሐበረ ለቃኑን ዲብ ፍዕል እግል ኢልውዓል ለትፋነያ ህለያ። አምሪካ ለቃኑን ሐቆ ዲብ ፍዕል ዋዕላ ዲብ ቻይና ምስዳር ድቅብት እግል ትንሳእ ክምሰል ቀድር ዲብ ተሐዝር ጻንሐታ። ሆንግ ኮንግ ክፋላ ክምታ ለተሐብር ቻይና ላኪን ለቀድየት ድወል ብዕድ ለትከስስ ክምሰል ኢኮን ሕብርት ህሌት። ሓይሳም መተቅብለትና አኽባር ዲብ እላ ታምም ሀላ፣ ምስላ ታርፍ ለሀለ በራምጃትና ንሓድገኩም።